ສະບາຍດີພໍ່ແມ່ພີ່ນ້ອງ People ຊາວເນັດ ຂໍຕ້ອນຮັບທຸກທ່ານເຂົ້າສູ່ຊ່ວງເວລາຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີພູຊ້າງແຮ່ຄືເກົ່າ. ສຳລັບ EP ນີ້ມາຈັດໃຫ້ສະເພາະ FC ທີ່ເປັນສາຍຜີປອບໂດຍສະເພາະເລີຍເນາະ. ຂ້ອຍໄປສ່ອງເບິ່ງຄອມເມັນໃນແຕ່ລະຄລິບ ແຕ່ລະຄລິບນະ ສູຄືມັກແທ້ຜີປອບນະ. ຂ້ອຍແຮ່ງມີເລື່ອງຂອງຜີປອບມາໜ້ອຍເນາະ. ພະຍາຍາມຄົ້ນຫາມາເລົ່າສູ່ຟັງຢູ່ເທົ່າທີ່ຈື່ໄດ້. ກະຫາຍາກສ່ຳເລີກະຢ່າ ຊິພະຍາຍາມຫາມາໃຫ້ໄດ້ພີ່ນ້ອງເອີຍ. ສິ່ງເລີທີ່ເຈົ້າຕ້ອງການ ໝໍຜີພູຊ້າງແຮ່ດົນບັນດານໃຫ້ເຈົ້າໄດ້ທຸກຢ່າງ. ປາຍ ສະໂລແກນຊ່ອງນີ້. ມື້ນີ້ເນາະ ເຮົາກະຊິມາເລົ່າເລື່ອງຂອງຜູ້ຊາຍຜູ້ໜຶ່ງ ຈາກທະຫານຜູ້ຮັກຊາດ ກາຍເປັນຈອມຂະມັງເວດລະດັບລັດຖະມົນຕີກະຊວງເວດມົນ. ຄົນຜູ້ນັ້ນກໍຄືພໍ່ບ້ານຊາຍ. ພໍ່ບ້ານຊາຍນີ້ເປັນຄົນດັງໃນເຂດພະລານເມືອງພີນເຊໂປນເລີຍກໍວ່າໄດ້ ໃນຍຸກຕັ້ງແຕ່ຂ້ອຍຍັງນ້ອຍ. ຂ້ອຍເຊື່ອວ່າຄົນທີ່ເກີດ ແລະ ເຕີບໃຫຍ່ຢູ່ໃນພະລານເມືອງພີນເຊໂປນ ແລະ ອາຍຸ 30 ຂຶ້ນໄປເນຍ ເຈົ້າຕ້ອງຮູ້ຈັກຊື່ພໍ່ບ້ານຊາຍ. ພໍ່ບ້ານຊາຍນີ້ເປັນຄົນທີ່ມີຊື່ສຽງໂດ່ງດັງ ດັງໃນເລື່ອງຂອງໄສຍະເວດມົນດຳ. ເລື່ອງທີ່ຂ້ອຍຈະເລົ່າກ່ຽວກັບພໍ່ບ້ານຊາຍນີ້ກະເປັນເລື່ອງທີ່ຂ້ອຍໄດ້ຟັງມາຕໍ່ຈາກຄົນກຸ່ມໜຶ່ງທີ່ເຂົາເຄີຍເປັນອະດີດນັກໂທດເນາະ. ເຮືອນພໍ່ແມ່ຂ້ອຍແຕ່ກ່ອນເຮັດເຮືອນຢູ່ຊັ້ນເທິງແຫຼະ ເອົານັກໂທດມາເຮັດ ນັກໂທດທີ່ຜ່ອນເບົາແລ້ວນະ ເຂົາກະຮັບຈ້າງເດ້ ມີເຈົ້າໜ້າທີ່ໄປດູແລພວກນັກໂທດທີ່ຜ່ອນເບົາ ເອົາມາກ່ຽວເຂົ້າ ຍາມດຳນາເຂົາກໍເອົາມາດຳນາ ຜູ້ເລີທີ່ມີສີມືທາງດ້ານງານສ້າງກໍເອົາໄປເຮັດວຽກກໍ່ສ້າງ ໄປເຮັດງານໄມ້. ອັນນີ້ເປັນນະໂຍບາຍແຕ່ກ່ອນພຸ້ນນະ ໜ້າຈະ 10 ກວ່າປີຫາ 20 ປີ ແຕ່ຂ້ອຍກໍມີຮູ້ວ່າປັດຈຸບັນນີ້ຄ້າຍຄຸມຂັງດັດສ້າງເພິ່ນຍັງມີນະໂຍບາຍຄືແຕ່ກ່ອນບໍ່ຫັ້ນນະ. ແຕ່ສິ່ງທີ່ຂ້ອຍເລົ່າສູ່ທີ່ເຈົ້າຟັງນີ້ ມັນເປັນເລື່ອງປະມານ 20 ປີກ່ອນ ແລ້ວກະເລື່ອງອັນນີ້ກະມັນອາດຈະຈິງແດ່ ມີຈິງແດ່ ຂ້ອຍກະມີສາມາດຄອນເຟີມກາຣັນຕີໃຫ້ເຈົ້າໄດ້ເດີ. ແຕ່ວ່າອັນນີ້ເຮົາກະເອົາມາເລົ່າສູ່ກັນຟັງ ເພື່ອເປັນຄວາມບັນເທີງ ເລົ່າສູ່ກັນຟັງເພື່ອຜ່ອນຄາຍກ່ອມກັນນອນ ຕາມສະຕາຍໝໍຜີພອດແຄສ ພີ່ນ້ອງເອີຍ. ຕ້ອງຍ້ອນກັບໄປໃນອະດີດຂອງພໍ່ບ້ານຊາຍ. ພໍ່ບ້ານຊາຍເຄີຍເປັນພົນທະຫານທີ່ຮັກຊາດ ຄືແຕ່ກີ້ກະຄົນລຸ້ນພໍ່ລຸ້ນປູ່ແທ້ເຮົານີ້ ທຸກຄົນຕ້ອງໄດ້ເປັນທະຫານ ເຂົາເອີ້ນວ່າທະຫານພັນທະ ໃນຊ່ວງທີ່ປະເທດເຮົາກຳລັງຢູ່ໃນສະພາວະຂອງສົງຄາມ. ເພື່ອທີ່ມີອາຍຸຄົບເກນເປັນຊາຍຊະກັນນີ້ກະຈະຕ້ອງເກນໄປເປັນທະຫານ ເພື່ອເອາະແນວໜ້າປົກປັກຮັກສາດິນແດນນະ. ແຕ່ທຸກມື້ນີ້ກະມີແນວນັ້ນແລ້ວລະ ເພາະປະເທດຊາດເຮົາມັນກະສະຫງົບໄປແລ້ວເນາະ. ແຕ່ຕອນແຕ່ກ່ອນໃນຍຸກຂອງພໍ່ບ້ານຊາຍນີ້ ຜູ້ຊາຍທຸກຄົນຕ້ອງໄດ້ເປັນທະຫານ. ລະດ້ວຍຄວາມທີ່ເປັນທະຫານນີ້ ການເອາະໄປສູ້ຮົບຕົບຕີນີ້ ມັນເປັນເລື່ອງຄໍຂາດບາດຕາຍ. ເພາະສະນັ້ນ ຄົນທີ່ເອາະໄປສູ້ແນວໜ້ານີ້ ລະເບີດກັບລູກປືນຢ່າງດຽວມັນມີພໍ. ມັນຕ້ອງມີສິ່ງທີ່ເຂົາເອີ້ນວ່າເປັນທີ່ຍຶດໜຽວທາງດ້ານຈິດໃຈ ກໍຈະເປັນພວກຂອງຂັງ ວິຊາອາຄົມ ກໍແລ້ວແຕ່ເພິ່ນຈະສັນຫາມາ. ແລະ ພໍ່ບ້ານຊາຍກໍເປັນຜູ້ໜຶ່ງທີ່ໃຊ້ຂອງພວກນີ້ເປັນທີ່ຍຶດໜຽວຈິດໃຈ. ແຕ່ພໍ່ບ້ານຊາຍນີ້ຈະມີຄ່ອຍນິຍົມຂອງຂັງ ລາວຈະໄປທາງໄສຍະເວດມົນດຳຫຼາຍກວ່າເນາະ. ລາວໄວໜຸ່ມຂອງລາວ ລາວກະເປັນທະຫານຮັບໃຊ້ຊາດ ຕໍ່ສູ້ຜ່ານສະໝໍລະພູມ ແລະກະມີຊີວິດລອດກັບມາຢ່າງຄົບ 32 ກໍສະແດງວ່າພໍ່ບ້ານຊາຍນີ້ມີທຳມະດາລະ. ພໍຫຼັງຈາກທີ່ປະເທດສະຫງົບສຸກແລ້ວ ທາງລັດຖະບານເພິ່ນກໍມີນະໂຍບາຍ ເພິ່ນຈະເປັນທະຫານຕໍ່ກະບັນຈຸເຂົ້າກອງທັບ ແຕ່ເພິ່ນມີໄດ້ສານຕໍ່ທາງນັ້ນກະສາມາດປົດພັນທະ ແລ້ວກໍອອກມາຢູ່ເປັນປະຊາຊົນຄົນທຳມະດາ ເຮັດອາຊີບອິດສະຫຼະສຸດຈະລິດ. ພໍ່ບ້ານຊາຍກໍເປັນຜູ້ໜຶ່ງທີ່ຫຼັງຈາກປະເທດຊາດສະຫງົບແລ້ວກໍອອກມາໃຊ້ຊີວິດຢ່າງສາມັນຊົນ. ຕາມທີ່ເລື່ອງເລົ່າກ່າວມານີ້ ພໍ່ບ້ານຊາຍນີ້ເປັນຄົນທາງເມືອງພະລານໄຊ. ພໍລາວປົດປະຈຳການຈາກທະຫານແລ້ວ ລາວກໍມາເຮັດໄຮ່ເຮັດນາຢູ່ບ້ານຢູ່ເມືອງຖິ່ນຖານຂອງລາວຫັ້ນລະ ແລ້ວກໍໄດ້ຖືກຮັບເລືອກຕັ້ງເປັນນາຍບ້ານ. ເຂົາກໍເລີຍເອີ້ນລາວວ່າພໍ່ບ້ານຊາຍ. ລາວຊື່ຊາຍ ແລະ ຕຳແໜ່ງລ່າສຸດຂອງລາວຄືນາຍບ້ານ. ຄົນກໍເລີຍຈົດຈຳໃນຊື່ຂອງພໍ່ບ້ານຊາຍ ພໍ່ບ້ານຊາຍ. ຂ້ອຍກໍບໍ່ເຄີຍເຫັນໜ້າຂອງພໍ່ບ້ານຊາຍຈັກເທື່ອ ແຕ່ເລື່ອງຊື່ສຽງນີ້ໝົດນະຫັ້ນ ພໍ່ບ້ານຊາຍນີ້. ພໍພໍ່ບ້ານຊາຍໃຊ້ຊີວິດໄປໄລຍະໜຶ່ງ ກໍມີຮູ້ວ່າເກີດໃຫຍັງຂຶ້ນກັບລາວເນາະ ໂດຍອາຍຸທີ່ຫຼາຍຂຶ້ນແດ່ຈັກໜ້ອຍ. ພໍມາຮູ້ໂຕອີກເທື່ອໜຶ່ງກະ ພໍ່ບ້ານຊາຍກາຍເປັນຄົນຈິດຕະເວດໄປແລ້ວ ກາຍເປັນຄົນຈິດວິປະລິດໄປແລ້ວ ເປັນຜີບ້າອ່ອນໆ ຍັງບໍ່ທັນໄດ້ເຖິງຂັ້ນບ້າແກ່ຊົງເລາະທາງ ແຕ່ກະສະຕິຢູ່ມີຄົບຖ້ວນລະ. ແລະ ເມື່ອມັນເປັນແນວນັ້ນ ໂດຍຄວາມທີ່ພໍ່ບ້ານຊາຍເປັນຄົນທີ່ຝັກໃຝ່ໃນສາດມືດມົນດຳ ແລະ ກໍມີວິຊາອາຄົມທີ່ແກ່ກ້າມາແຕ່ກ່ອນ ເມື່ອຄົນເສຍສະຕິໄປແລ້ວເຄິ່ງໜຶ່ງ ແນ່ນອນການດຳລົງຊີວິດນີ້ກະມັນມີສາມາດຮັກສາສິນລະທຳ ຮັກສາສິ່ງທີ່ຮ່ຳຮຽນມາໄດ້ ຄືຕອນທີ່ຍັງມີສະຕິຫັ້ນນະ. ເພາະວ່າຄົນສ່ວນຫຼາຍເວລາໄປຮຽນວິຊາອາຄົມຂອງຂັງມາແລ້ວນີ້ ພໍເຖົ້າໄປແລ້ວ ໂລກອັລໄຊເມີກິນສະໝອງ ຈາກທີ່ວັນສິນເຈົ້າຕ້ອງຈົ່ມມົນບົດນີ້ ໄຫວ້ພະຖືສິນ ພໍເຖົ້າແລ້ວຈັກຕ້ອງເຮັດພີເລີແດ່ ຈັກຕ້ອງເອົາພີເລີມາໃຫ້ກິນແດ່ແຫຼະ. ຄວາມຜິດພາດທາງດ້ານສະໝອງນີ້ແຫຼະ ທີ່ເຮັດໃຫ້ຈອມຂະມັງເວດຫຼາຍຄົນກາຍເປັນຜີປອບເສຍເອງ ແລະ ພໍ່ບ້ານຊາຍກໍເປັນໜຶ່ງໃນຫັ້ນ ຈາກເປັນຈອມຂະມັງເວດ ແລ້ວກໍກາຍເປັນຜີປອບ. ແຕ່ຜີປອບພໍ່ບ້ານຊາຍເປັນຜີປອບລະດັບໄຮເອັນ ຜີປອບໂຕທັອບ. ຄືຂ້ອຍວ່ານະ ຖ້າປະເທດລາວມີກະຊວງເວດມົນ ພໍ່ບ້ານຊາຍນີ້ລະດັບລັດຖະມົນຕີກະຊວງເວດມົນ ຈາກວິຊາອາຄົມ ແລະ ວີລະກຳ ແລະ ຊື່ສຽງຂອງລາວ ຕາມທີ່ຄົນສາລືມານະ. ພໍພໍ່ບ້ານຊາຍກາຍເປັນຜີປອບເທົ່ານັ້ນແຫຼະ ບາດນີ້ບັນເທີງເລີຍ ໝົດເຂດພະລານ ເມືອງພີນ ເຊໂປນ. ຄັນແມ່ນວ່າໄດ້ຍິນວ່າພໍ່ບ້ານຊາຍມາແລ້ວເດີນະ ຄືນມື້ນັ້ນອັດປະຕູແງບເກັບ ບໍ່ມີຮອດໃຜຈະລຸກໄປຍ່ຽວ ຖ້າໄດ້ຍິນຊື່ຂອງພໍ່ບ້ານຊາຍມາຮອດຫັ້ນແລ້ວເດີນະ. ແລ້ວກໍໄດ້ຍິນດຸອີກເດ້ ແຕ່ເກົ່ານະ ຈັກໜ້ອຍໄດ້ຍິນຂ່າວແລ້ວໃດ ສູຢ່ານອນດຶກເດ້ ກາງຄ່ຳກາງຄືນ ຢ່າອອກໄປເດ້ ພໍ່ບ້ານຊາຍມາແລ້ວ. ຢ້ານຄົນຕັ້ງແຕ່ພະລານ ເມືອງພີນ ເຊໂປນ ຈົນຮອດຊາຍແດນຫວຽດນາມພຸ້ນ. ຄັນໄດ້ຍິນຊື່ພໍ່ບ້ານຊາຍມາແລ້ວເດີ ແລ້ວປິດປະຕູງຽບກິບ. ໂດຍຄວາມສາຄວາມລື ພໍ່ບ້ານຊາຍນີ້ເປັນຜີປອບທີ່ມີວິຊາອາຄົມແກ່ກ້າ ພຽງແຕ່ສົບຕາຊື່ໆກໍກິນຄົນຜູ້ນັ້ນໄດ້ເລີຍ ບໍ່ຕ້ອງໃຫ້ລໍເຈັບປ່ວຍໄຂ້. ເພາະວ່າຜີປອບທົ່ວໄປ ຖ້າມັນຈະກິນຄົນສັກຄົນ ມັນກະຈະຕ້ອງເຮັດໃຫ້ຄົນຜູ້ນັ້ນຮ່າງກາຍອ່ອນແອ ມີການເຈັບປ່ວຍ ຈິດວິນຍານອ່ອນແອລົງ ມັນກໍຈັ່ງຈະແຮັກເຮົາໄປ ແລະ ເທກໂອເວີ ຄວບຄຸມເປັນແອດມິນຂອງຈິດວິນຍານຂອງຄົນຜູ້ນັ້ນຫັ້ນນະ. ແຕ່ພໍ່ບ້ານຊາຍນີ້ສາມາດແຮັກໄດ້ທຸກລະບົບ ແລະ ຄຳສາຄຳລືນີ້ ສົມມຸດວ່າພໍ່ບ້ານຊາຍຍ່າງກາຍບ້ານເຮົາມື້ນີ້ ບາງບ້ານມີຄົນຕາຍໃນມື້ນັ້ນໂລດສາມສົບ. ເດັກນ້ອຍຢູ່ດີໆ ນອນຢູ່ດີໆ ພໍ່ບ້ານຊາຍຍ່າງກາຍໄປມີຮອດເຄິ່ງຊົ່ວໂມງ ໄຫ້ແອກ ເຈີຫາດຕາຍ. ແລ້ວບັດນີ້ເມື່ອມັນເປັນແນວນັ້ນ ກໍເລີຍເຮັດໃຫ້ຄົນໃນເສັ້ນທາງເລກ 9 ນີ້ ຢ້ານໂກຊື່ສຽງຂອງພໍ່ບ້ານຊາຍຫຼາຍ. ແລ້ວພໍ່ບ້ານຊາຍນີ້ເປັນສ່ຽວກັບນ້າຂ້ອຍ ຜົວຂອງນ້າສາວ ເປັນສ່ຽວສະໜິດກັບພໍ່ບ້ານຊາຍ. ພໍ່ບ້ານຊາຍເຄີຍມາແວ່ກິນເຂົ້າກິນນ້ຳນຳກັນ ນ້າຂ້ອຍນະ. ຄົນໝົດເຮືອນ ເພື່ອຊິຈະໄປນັ່ງກິນເຂົ້າຮົ່ມຜ້າກັບພໍ່ບ້ານຊາຍເນາະ. ແຕ່ນ້າຂ້ອຍເປັນຄົນບ້ານດຽວກັນເດ້ ເຂົາເຄີຍເປັນທະຫານນຳກັນ ສະໜິດສະໜົມກັນກັບພໍ່ບ້ານຊາຍ. ເມື່ອຊື່ສຽງຂອງພໍ່ບ້ານຊາຍດັງໄປໃນເສັ້ນທາງຂອງໄສຍະເວດມົນດຳ ແລະ ກາຍເປັນຄົນສາຄົນລືວ່າເປັນຜີປອບທີ່ແກ່ກ້າ, ຖ້າພໍ່ບ້ານຊາຍໄດ້ມາບ້ານເລີນະ ບ້ານນັ້ນຕ້ອງມີຄົນຕາຍ. ຍ່າງກາຍຊື່ໆໄດ໋ ຂະໜາດມີໄດ້ຈອດນີ້ ມີຄົນຕາຍ ແລະ ກໍສາມາດຫັກດິບກິນຄົນໄດ້ຕາມເຈີ. ຜີປອບພໍ່ບ້ານຊາຍນະ ອັນນັ້ນຄືຄົນທີ່ຄຳທີ່ເຂົາສາເນາະ ເຊິ່ງເປັນຈິງເທັດປະການເລີ ອັນນີ້ກະຂ້ອຍມີຄອນເຟີມ ແຕ່ກະຄືວ່າລະ ມາເລົ່າສູ່ກັນຟັງເພື່ອຄວາມບັນເທີງ. ແລະ ບັດນີ້ໃນເມື່ອຊື່ສຽງຂອງພໍ່ບ້ານຊາຍມັນໂດ່ງດັງໄປທາງນັ້ນນີ້ ເຮັດໃຫ້ຄົນອີກກຸ່ມໜຶ່ງນີ້ກະສວຍໃຊ້ຊື່ຂອງພໍ່ບ້ານຊາຍນີ້ຫາຢູ່ຫາກິນ. ແຕ່ກີ້ມັນຈະມີພວກໂຈນລັກຄວາຍ ໂຈນສະໄໝແຕ່ກີ້ ຕອນຂ້ອຍຍັງນ້ອຍກໍມີ ຄ່ອຍມີດອກ ອັນຫື່ນເຮືອນຫື່ນຊານ ງັດແງະເອົາເງິນເອົາຄຳເນີ້ຍ. ເພາະວ່າແຕ່ກ່ອນໆພຸ້ນກະຊີວິດການເປັນຢູ່ຂອງປະຊາຊົນຄົນລາວແຕ່ເຮົານີ້ກະບໍ່ໄດ້ຮັ່ງມີໄປເລີ ແລະກະບໍ່ໄດ້ມີຊັບສົມບັດຫຼວງຫຼາຍໄປເລີ ທີ່ພໍໃຫ້ໂຈນມາປຸ້ນຫັ້ນນະ. ເພາະສະນັ້ນສິ່ງມີຄ່າພຽງຢ່າງດຽວທີ່ທຸກຄອບຄົວຕ້ອງມີໃນຄາວນັ້ນຄືໂງ່ ແລະກະຄວາຍ. ເພາະວ່າຄວາຍເປັນກຳລັງຫຼັກໃນການເຮັດກະສິກຳ ເຮັດນາ. ແຕ່ຄາວນັ້ນຍັງບໍ່ທັນໄດ້ມີລົດໄຖ ຄູໂບຕ້າ ຄູໂບຕ້າຍັງບໍ່ທັນໄດ້ມາຮອດແຖວເຊໂປນ ກະມີແຕ່ໃຊ້ຄວາຍໄຖນາ ເຮັດໃຫ້ໂຈນຂີ້ລັກຄວາຍນີ້ ໃຊ້ກົນອຸບາຍ ໃຊ້ຊື່ຂອງພໍ່ບ້ານຊາຍນີ້ມາແອບອ້າງຫາກິນ. ສົມມຸດວ່າມື້ນີ້ເຍີະມາລັກຄວາຍຢູ່ບ້ານທາດນາງລາວ ມາປ່ອຍຂ່າວໄວ້ກ່ອນ ກ່ອນໂລດສອງສາມມື້ ເຂົາມາປ່ອຍຂ່າວໄວ້ແລ້ວ ເອີຍ ພໍ່ບ້ານຊາຍມາຮອດບ້ານນັ້ນແລ້ວເດ້ ມັນຍ່າງມາຮອດຫັ້ນແລ້ວ ມີຄົນຕາຍແລ້ວສີ່ຄົນຢູ່ບ້ານນັ້ນ ອັນເນີ້ຍ ອີກສອງສາມມື້ນີ້ຮອດບ້ານໄທໂຕ ລະວັງເດີ. ປ່ອຍຂ່າວແນວນີ້ແລ້ວກໍໜີໄປພວກໂຈນນະ. ພໍອີກສາມສີ່ມື້ ຂ່າວຂອງພໍ່ບ້ານຊາຍນີ້ອົບໂອນລະໃນຊຸມຊົນແຫ່ງນີ້. ຜູ້ຄົນນີ້ມີກ້າເຮົາຈະລຸກໄປຍ່ຽວ ຄັນວ່າມີຂ່າວວ່າພໍ່ບ້ານຊາຍມາແລ້ວ. ພວກໂຈນນີ້ກະຊິອາໄສຊ່ວງເວລາທີ່ຄົນຢ້ານນີ້ມາລັກໂງ່ລັກຄວາຍ. ປົກກະຕິຍາມນອນຢູ່ເນາະ ຄົນເຮົາໄດ້ຍິນສຽງຄິກຄວາຍເກິ່ງກັງເກິ່ງກັງຢູ່ໃນຄອກ ຄືມີແນວລົບກວນ ມັນກະຈັບປືນສ່ອງໄຟໂຄມລົງມາເບິ່ງໂລດແລ້ວ. ແນວແຕ່ກີ້ປະຊາຊົນຄົນທຳມະດານີ້ກໍເກືອບຈະທຸກຫຼັງຄາເຮືອນມີປືນ. ໃນຄາວນັ້ນນະ ລັດຖະບານເພິ່ນກະນະໂຍບາຍເນາະ ເລື່ອງປືນຜາໜ້າໄມ້ນະຕອນນັ້ນ ເພາະວ່າຫຼັງຈາກທີ່ປະເທດຊາດຜ່ານສົງຄາມມາແລ້ວ ປະຊາຊົນຜູ້ທີ່ມີສ່ວນຮ່ວມໃນການຕໍ່ສູ້ເນີ້ຍ ຈະມີອາວຸດປືນຂອງໃຜຂອງມັນເນີ້ຍ ເພິ່ນກໍບໍ່ໄດ້ເກັບຄືນນະຊ່ວງເວລານັ້ນ ເກັບຄືນພຽງບາງຈຳນວນ ແລະ ຫຼັງຈາກພຸ້ນຜ່ານມາອີກຫຼາຍປີ ທາງລັດເພິ່ນກໍຈັ່ງໄດ້ມາລະດົມເກັບເອົາຄືນອາວຸດປືນທີ່ຕົກຄ້າງຈາກຄາວສົງຄາມນະ. ເພາະສະນັ້ນ ໃນແຕ່ກ່ອນທີ່ຂ້ອຍເລົ່າມານີ້ ທຸກຄົນທຸກຄອບຄົວນີ້ ແຊບວ່າມີປືນທຸກຫຼັງຄາເຮືອນ. ຄັນມີອາກາກະເຊກະເຊ ມີເຊກະເຊກະສະເກາະ ມີສະເກາະກະລູກຊອງ ສາມສີ່ຢ່າງເນີ້ຍ. ພໍມີຂ່າວວ່າພໍ່ບ້ານຊາຍມາຮອດບ້ານນີ້ແລ້ວເນີ້ຍ ໄດ້ຍິນສຽງຄວາຍຮ້ອງ ສຽງເກິ່ງກັງເກິ່ງກັງນີ້ກະ ແທນທີ່ຈະລຸກໄປເບິ່ງນີ້ກະມີກ້າລຸກໄປເບິ່ງ ຊາວບ້ານນີ້ກະຢ້ານວ່າພໍ່ບ້ານຊາຍ ຢ້ານພໍ່ບ້ານຊາຍມາກັດຄໍຄວາຍອັນນີ້ນະ. ຂ່າວລືຂອງພໍ່ບ້ານຊາຍນີ້ມັນຟຣີສະໄຕ ແລ້ວມັນກະຄ່ອນຂ້າງຈະເໜືອກວ່າຜີປອບທຸກໂຕ. ຈາກທີ່ເຂົາເລົ່າເຂົາລືມານະ ພໍ່ບ້ານຊາຍນີ້ເປັນແບບໂຕທັອບທີ່ສຸດ ໂຫດກວ່າແມ່ວາສະໜາອີກ. ເຮັດໃຫ້ພວກໂຈນນີ້ໃຊ້ຊື່ສຽງຂອງພໍ່ບ້ານຊາຍນີ້ມາລັກຄວາຍຢູ່ບ້ານນີ້ ແລ້ວກະເອົາຄວາຍໄປຂາຍສອງສາມທິດ ມາປ່ອຍຂ່າວຢູ່ບ້ານນີ້ ພໍ່ບ້ານຊາຍມາທາງນີ້ ເທີຕູເຫັນລະມານີ້ ຊາວບ້ານຢ້ານ ສຽງໝາເຫົ່າໝາຫອນນີ້ກໍຄຶດແຕ່ວ່າເປັນພໍ່ບ້ານຊາຍ ໂຈນມາລັກຄວາຍເດີເຄາະນີ້ກໍຍັງຄຶດວ່າພໍ່ບ້ານຊາຍ. ອັນນັ້ນກໍເປັນສ່ວນໜຶ່ງທີ່ເຮັດໃຫ້ຄົນນີ້ເບິ່ງພໍ່ບ້ານຊາຍເປັນໂລໂກ້ຂອງຄວາມຕາຍ ເບິ່ງພໍ່ບ້ານຊາຍມັນເປັນໄອຄອນຂອງຜີປອບ ຊຸບເປີຜີປອບໂຕໜຶ່ງ. ແລະກະເລື່ອງລາວອັນນີ້ນີ້ກະວົນວຽນຢູ່ເນາະ ທັງຈິງແດ່ ທັງມີຈິງແດ່. ບາງເທື່ອພໍ່ບ້ານຊາຍກໍມາຈິງ ບາງເທື່ອກໍເປັນພຽງຂ່າວລືຈາກໂຈນລັກຄວາຍ. ຈົນເວລາມັນກໍຜ່ານໄປເຫິງເຕີບ ລະພໍ່ບ້ານຊາຍນີ້ຈັກລາວໄປເຮັດຜິດຫຼືຜິດ ຂ້ອຍກະໄມ່ໄດ້ຖາມເຂົາລະອຽດທີ່ເຂົາຜູ້ເລົ່າສູ່ຟັງຫັ້ນນະ. ລາວໄປເຮັດຜິດຢ່າງເລີຍຢ່າງໜຶ່ງນີ້ລະ ຖືກ ອັນນະ ຈັບໂຕ ແລະກະກັກໂຕໄວ້ຢູ່ ນະ ສະຖານທີ່ດັດສ້າງແຫ່ງໜຶ່ງ. ຈະໄມ່ຂໍເວົ້າຊື່ ເອີ່ຍຊື່ສະຖານທີ່ເດີ ເພາະວ່າຖ້າຂ້ອຍເອີ່ຍຊື່ສະຖານທີ່ແຫ່ງນັ້ນຂຶ້ນມາ ແລ້ວເລື່ອງທີ່ຂ້ອຍໄດ້ຟັງມານີ້ມັນມີເປັນຄວາມຈິງ ຂ້ອຍກໍສ່ຳວ່າໄປເວົ້າສິ່ງທີ່ເປັນເທັດໃສ່ສະຖານທີ່ຂອງເຂົາຫັ້ນນະ. ເອົາເປັນວ່າລາວຖືກກັກໂຕຢູ່ບ່ອນເລີບ່ອນໜຶ່ງກໍແລ້ວກັນ. ເອົາພໍ່ບ້ານຊາຍມາເທື່ອທຳອິດເນາະ ລາວຢູ່ໃນຄຸກບ່ອນນັ້ນນະປະມານ 2 ເດືອນ. ແຕ່ໃນ 2 ເດືອນນັ້ນນີ້ເປັນ 2 ເດືອນທີ່ສະຫຍົດສະຫຍອງຂອງນັກໂທດ. ຢູ່ມີຢູ່ນັກໂທດຢູ່ຫ້ອງນີ້ຮ້ອງວໍໆ ແລ້ວກະຕາຍ. ຜູ້ລະຄົນນອນຢູ່ດີໆ ຕື່ນເຊົ້າມາກະປຸກກັນມີລຸກຕາຍ. ໃນຂະນະທີ່ພໍ່ບ້ານຊາຍຖືກຈັບໂຕຢູ່ຫັ້ນ 2 ເດືອນນີ້ ນັກໂທດຮ່ວມຊະຕາກຳທີ່ຢູ່ໃນນີ້ນະ ທີ່ແບບຕາຍແບບແປກໆ ຕາຍແບບຜິດທຳມະຊາດເນີ້ຍ ນັບເປັນ 10 ກວ່າຄົນ. ເຊິ່ງເຂົາກໍຕີລາຄາແຕ່ວ່າຜີປອບພໍ່ບ້ານຊາຍກິນ ກິນດິບ ກິນແບບຈອມຂະມັງເວດກິນ ກິນແບບໄມ່ໄດ້ໄຂ້ໄດ້ໂປຍ ເຮັດໃຫ້ນັກໂທດນີ້ຢ້ານ ຢ້ານ ຢ້ານພໍ່ບ້ານຊາຍນີ້. ແມ່ນແຕ່ເຈົ້າໜ້າທີ່ຜູ້ທີ່ຄວບຄຸມນີ້ກໍມີກ້າຮອດເຍາະໄປ ອັນນະ ຫຍຸ້ງກັບພໍ່ບ້ານຊາຍ. ເອົາແຍກຫ້ອງຂັງເດວ ສົ່ງເຂົ້າສົ່ງນ້ຳນີ້ມີແຕ່ໃຊ້ນັກໂທດສົ່ງ. ເຈົ້າໜ້າທີ່ກໍຢ້ານ ຢ້ານພໍ່ບ້ານຊາຍ. ມີເພີ່ມມີຢ້ານ ມີຕິເຂົາດອກ. ພໍ່ບ້ານຊາຍຢູ່ໄດ້ປະມານ 2 ເດືອນ. ຢູ່ມາມື້ໜຶ່ງ ເ ເຂົາແຍກພໍ່ບ້ານຊາຍໄປຂັງເດ່ວຢູ່ຫ້ອງຄວາມປອດໄພສູງສຸດ ເພາະວ່ານັກໂທດນີ້ຢູ່ໂຮມບໍ່ໄດ້. ສະເໜີວ່າເອົາໄປຊະ ເອົາມັນໄປຢູ່ເຊິ່ງກໍຢູ່ ຢູ່ຈັກໜ້ອຍ ຢູ່ບໍ່ຢູ່ ມີຄົນຮ້ອງໂອກໆລະຕາຍເນາະ ເຂົາກໍຢ້ານ ມີຕິເຂົາ. ກັບບັດນີ້ເຂົາກໍແຍກພໍ່ບ້ານຊາຍໄປຂັງເດ່ວ. ຕື່ນເຊົ້າມາ ນັກໂທດໄປສົ່ງອາຫານເຮີ ໄປກະເຫຼືອແຕ່ຮ່ອງ ໂສ້ໂຕນທີ່ເສີແຂ້ງເສີຂານີ້ກະກອງຢູ່ໃນພື້ນຢູ່. ເອີ້ນທ່ານແຫຼະ ເຈົ້າໜ້າທີ່ມາກວດສອບກະ ກະແຈກະລັອກຢູ່ ກົງພວກເຫຼັກ ເຫຼັກດິວມັນນີ້ກະມີບ່ອນເລີຖືກຕັດ ມີບ່ອນເລີຖືກງັດຖືກແງະໄປທັງນັ້ນ. ບັດນີ້ເວົ້າພື້ນຫ້ອງທີ່ຢູ່ນີ້ກະ ພື້ນນີ້ກະຄອນກຣີດເສີມເຫຼັກ ມີໄດ້ມີຮອຍເຈາະ ມີໄດ້ມີຮອຍແປວ. ຝານີ້ກະຄອນກຣີດໜາ ເພດານນີ້ກະຄອນກຣີດເສີມເຫຼັກ ເພດານຝາ ແລ້ວກະມີຮອຍແປວຮອຍແມງໃນຫ້ອງຂັງ ມີຮ່ອງຮອຍການຕໍ່ສູ້ ມີຮ່ອງຮອຍການຫຼົບໜີ ຮູ້ແຕ່ວ່າຫາຍໂຕໄປແບບລຶກລັບ. ທຸກຄົນກະດີເຈີ ເວລາພໍ່ບ້ານຊາຍຫາຍໄປ ສະເພາະອັນຊຸມນັກໂທດເດ້ ເຂົາຢ້ານເນາະ. ອິມີເຫິງພໍຂ່າວ ເຫັນອີແລ້ວຢູ່ພຸ້ນ ພໍ່ບ້ານຊາຍ ລາວມີໂທດເນາະ. ກະເຈົ້າໜ້າທີ່ເຂົາກະເຮັດຕາມໜ້າທີ່ເຂົາ ເຂົາກະຕ້ອງໄປຕາມຈັບມາ ຈັບກະເອົາມາເອົາໄວ້ບ່ອນເກົ່າ. ບັດນີ້ພໍມາອີນີ້ກະມີເກີນເດືອນໜຶ່ງ ບາງເທື່ອກະ 2 ທິດຄືເກົ່າ ພໍ່ບ້ານຊາຍ ເອົາໄປຂັງຢູ່ຫ້ອງເລີກະຂັງໂລດ ເຊີນຂັງ ຢ່າເຊີໂສ້ຈັກຊັ້ນກະເຊີ. ຈັກພໍ່ບ້ານຊາຍຫາຍໂຕໄປໄດ້ແນວເລີ. ເຊິ່ງຖ້າຂ້ອຍຄິດໃນທາງວິທະຍາສາດນີ້ ພໍ່ບ້ານຊາຍໜ້າຈະເປັນຜູ້ຄອບຄອງເທັກໂນໂລຢີຂອງແອນແມນນະ ສາມາດເຮັດເອົາຕົວນ້ອຍແວັບລົງໄປແລ້ວກໍບິນໄປ ຄືໃນໜັງແອນແມນ. ອັນນັ້ນຄືວິທະຍາສາດເນາະ. ແຕ່ຖ້າແມ່ນຄວາມເຊື່ອທາງໄສຍະສາດນີ້ເຊີ ໂອ້ ພໍ່ບ້ານຊາຍເປັນຈອມຂະມັງເວດ ກັກຂັງແນວເລີກໍມີຢູ່. ແລ້ວກະຫາຍໄປ ຈັກໜ້ອຍມີຄົນແຈ້ງແລ້ວເຫັນຢູ່ພຸ້ນນີ້ແລ້ວ ພໍ່ບ້ານຊາຍ ລາວຍັງມີໂທດ ຍັງມີວິດ ເຂົາກໍໄປຕາມເອົາໂຕລາວມາ ເອົາມາລາວກໍມາ. ພໍພໍ່ບ້ານຊາຍມາພັກຜ່ອນປຶບ ມາແຕ່ລະເທື່ອລະມີໂລດນັກໂທດຕາຍແບບຮ້ອງເອິກໆ ແລ້ວກໍຕາຍແບບສະເດີດຕາຍດິບໆນີ້ ສອງສາມຄົນ ສອງສາມຄົນ. ທຸກຄັ້ງທີ່ພໍ່ບ້ານຊາຍມາ ມີເຫດການແນວນັ້ນຕະຫຼອດ. ເຂົາຜູ້ຈັບນີ້ກໍຈົນເມື່ອຍຈັບ ຈັບພໍ່ບ້ານຊາຍນະ ເຂົາຈົນມີຢາຈັບ ກໍເປັນຕາລະອິດລະເມີຍແທນເຂົານະ. ເຂົາຜູ້ໄປຕາມຈັບພໍ່ບ້ານຊາຍນີ້ກໍໄປຕາມຈັບຈົນຈະຕາຍ ໄປໄລ່ເອົາພໍ່ບ້ານຊາຍ ເອົາມາຂັງໄວ້ 4-5 ມື້ ເຫຼືອແຕ່ໂສ້ກັບຫ້ອງຂັງວ່າງເປົ່າ ຈັກຫາຍໄປແນວເລີກໍມີຮູ້. ພໍ່ບ້ານຊາຍຊ້ຳໄປທ່ຽວ ເຮົາໄປບ່ອນນັ້ນນະ ແບບຕາມເຈີອະ ຢ່າໄປມື້ເລີລາວກໍໄປໄດ້ ຈົນເຂົາກໍເມີຍແຮງກັບພໍ່ບ້ານຊາຍນີ້ ກໍເລີຍໄປຄົ້ນຄວ້າ ເຮັດແນວເລີເດ ຈັ່ງຫາຄົນມາເຮັດໃຫ້ລາວຢູ່ໄດ້ນະ. ຕອນນັ້ນລະມີອັນນ່າ ຫຼວງພໍ່ອົງໜຶ່ງ ເພິ່ນຢູ່ວັດບ້ານນາບໍ່ນີ້ລະ ຕັ້ງແຕ່ຂ້ອຍກໍຍັງນ້ອຍຫຼາຍປີ ຂ້ອຍມີຈື່ວ່າຊື່ເພິ່ນຍາພໍ່ເພິ່ນເລີ ເພິ່ນເຖົ້າແຮງແລ້ວດອກ. ເຂົາເອົາຍາພໍ່ນີ້ໄປເຮັດພິທີສະກົດພໍ່ບ້ານຊາຍໄວ້ ຢູ່ ນະ ສະຖານທີ່ແຫ່ງໜຶ່ງ ທີ່ຖືກຂັງນະ. ຫຼັງຈາກຈັບໂຕພໍ່ບ້ານຊາຍມາເທື່ອສຸດທ້າຍ ຍາພໍ່ນີ້ມາເຮັດແຕ້ມອັກຂະລະຍັນໃນຫ້ອງຂັງຂອງພໍ່ບ້ານຊາຍ ລັອກ ບລັອກໄວ້ ບລັອກໄວ້ ໃຊ້ເວດມົນເປັນລະບົບ security ເອົາຍາພໍ່ນີ້ມາສະກົດແລ້ວຢູ່ ບາດເນີ້ຍ ຢູ່ເຫິງເຕີບ ເຂົາວ່າທ່ຽວນັ້ນເກືອບ 3-4 ເດືອນ ແລ້ວກໍມີຄົນຕາຍສະຫງົບ. ແລ້ວວັນດີຄືນດີ ປະຈັກອັນເພີອັນໄປແຊງ ອັນໄປເຮັດອັນຍັນຍາພໍ່ແຕ້ມນະລຶບ ພໍ່ບ້ານຊາຍກໍຫາຍໂຕໄປອີກ. ເຈົ້າໜ້າທີ່ກໍຕາມຫາ ເຂົາກໍຫຍຸ້ງເວະ ເຂົາກໍພໍແຮງແລ້ວ ຍັງມາຫຍຸ້ງອັນເມີຍໄລ່ນຳພໍ່ບ້ານຊາຍນີ້ ເຂົາກໍຈົນຈະເປັນບ້າວ່າແນວນັ້ນເສ ເຂົາຜູ້ເຮັດເວະນັ້ນ. ຕາມມາ ໄປຕາມຫາ ໄດ້ໂຕມາອີກ ບາດນີ້ເທື່ອສຸດທ້າຍ ພໍດີໃນຊ່ວງນັ້ນແຫຼະ ເປັນຊ່ວງປີໃໝ່ລາວ ເຂົາຕາມໂຕພໍ່ບ້ານຊາຍມາໄດ້ອະ ຈັບມາແບບເອົາໂຕມາມື້ວັນທີ 12 ເມສາ ແຖວໆນີ້ນະ 11 12 ເມສາ ມັນກຳລັງເຮົາຊ່ວງປີໃໝ່. ເຈົ້າໜ້າທີ່ກະເຮັດເວະຢູ່ໃນບ່ອນອັນນັ້ນຫັ້ນ ກະຈຳນວນໜຶ່ງກະໄປຫຼິ້ນໄປທ່ຽວນີ້ແຫຼະ ຕາມທີ່ເພິ່ນພັກໄດ້ ມີເງື່ອນໄຂພັກ ແລ້ວກະເມືອຫາຄອບຄົວຫຼາຍທາງໄປ ແລະເຮັດໃຫ້ໃນລະຫວ່າງນັ້ນນີ້ ຄົນຫຼົງລືມພໍ່ບ້ານຊາຍ ແລະລະບຽບແຕ່ກີ້ ອັນນີ້ແຕ່ກີ້ເດີ ຕັ້ງແຕ່ປະມານ 20 ປີນີ້ ເວລານັກໂທດໂຕນອັນນ່າ ສະຖານທີ່ກັກຂັງໄປ ເວລາເຂົາຕາມຈັບໂຕມາໄດ້ ເຂົາຈະສົ່ງເຂົ້າຫ້ອງນ້ອຍກ່ອນ ເອີ້ນວ່າຫ້ອງມືດ ກະອາດຈະທິດໜຶ່ງ ບາງເທື່ອກະ 4-5 ມື້ 2 ທິດ ກະແລ້ວແຕ່ ດຸນພິນິດເນາະ ແລ້ວແຕ່ເພິ່ນພິຈາລະນາ. ເອົາພໍ່ບ້ານຊາຍມາໄດ້ແຖວນັ້ນ ແລ້ວກະເອົາເຫົ່າຮ້ອງນ້ອຍໄປກ່ອນ ຕາມລະບຽບ. ແລ້ວພໍເອົາພໍ່ບ້ານຊາຍເຫົ່າຮ້ອງນ້ອຍແລ້ວປຶບ ແລ້ວທຸກຄົນໂມ້ແຕ່ໂມນປີໃໝ່ ບາດເນີ້ຍ ເຈົ້າໜ້າທີ່ກະພັກຜ່ອນ ນັກໂທດກະສະຫຼອງ ລະລືມເສຍວ່າເອົາພໍ່ບ້ານຊາຍໄປໄວ້ຫ້ອງມືດ ໃນໄລຍະປີໃໝ່ຫັ້ນນະ 3-4 ມື້ ຈົນທຸກຄົນກັບເຂົ້າມາສູ່ສະພາວະປົກກະຕິຫຼັງປີໃໝ່ລາວ ແລ້ວຄຶດພໍໄດ້ ເຮີ້ຍ ລືມພໍ່ບ້ານຊາຍ. ແນວພໍ່ບ້ານຊາຍນີ້ ຊຸມທີ່ສົ່ງເຂົ້າສົ່ງນ້ຳ ໃນລະຫວ່າງທີ່ລາວຖືກລົງໂທດທີ່ໂຕນໜີນີ້ ຈະເປັນແຕ່ນັກໂທດຜ່ອນເບົາ ເຈົ້າໜ້າທີ່ເພິ່ນສັ່ງເອົາໄປເຮີເດ້. ຈູນັກໂທດລືມ ເຈົ້າໜ້າທີ່ເຂົາຜູ້ສັ່ງເວະເຂົາກະ ບາງຄົນກໍຍັງມີກັບມາແຕ່ ອັນນະ ບ້ານຊ້ຳເດ້ ຖືເປັນຊ່ວງພັກປະຈຳປີແດ່. ຕາຍໂລດວ່າ ຂ້ອຍກໍວ່າ ໂອ້ຍ ບາງຄົນກໍຊິຢ້ານມັນຕາຍເພິ່ນລະດັບນັ້ນ ຊ່ຳມີກິນເຂົ້ານຳສອງສາມມື້ ແມ່ນມັນຫາຍໂຕໄປແລ້ວ ຊ່ຳມີຈັກຫັ້ນນະ. ກໍເລີຍວ່າ ເອົານ້ຳມາກ່ອນ ເອົານ້ຳມາກ່ອນ ຄົ້ນຄວ້າ ເອົານ້ຳດື່ມມາກ່ອນ. ແລ້ວຊຸມຜູ້ຮັບຜິດຊອບເວະໂຊນນີ້ກໍຄົ້ນຄວ້າໄປເອົາກະຕຸກເສີນ້ຳເນາະ ກະຕຸກລີນ 4T ລີນ 4T ນະ ຕຸກ 4 ລິດ ລີນນ້ຳມັນເຄື່ອງລົດໄຖນາ. ຄົນບ້ານນອກບ້ານນາຄືແຕ່ຂ້ອຍທາງເຊໂປນລະ ເວລາໄປຮ້ານສ້ອມແປງ ຄົນປ່ຽນນ້ຳມັນເຄາະນ້ຳມັນເຄື່ອງກັນ ເພິ່ນຖິ້ມລະຂໍເອົາເນາະ ຂໍກະຕຸກໄດ້ບໍ່ ເຢີະເມີເສີນ້ຳກິນ ກະຮ້ານເຂົາກະເຮີ ເຂົາບໍ່ໄດ້ຂີ້ຖີ່ດອກ. ເອົາມາແລ້ວກະເອົາດິນຊາຍຍັດເຂົ້າກະຕຸກຫັ້ນ ເສີແຟັບ ເສີດິນຊາຍ ສັ່ນ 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 ຂອງ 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 ຈົນມັນສະອາດ ເອົານ້ຳສະອາດມາລ້າງ ລ້າງ ລ້າງ ຈົນດົມເບິ່ງແລ້ວມີກິ່ນຂອງນ້ຳມັນເຄື່ອງ ແລ້ວກະຈະໃຊ້ກະຕຸກນ້ຳມັນລີນ 4T ນີ້ ໃຊ້ເປັນພາຊະນະບັນຈຸນ້ຳດື່ມ. ລະເຂົາກໍເອົານ້ຳກິນທີ່ເຂົາກິນປົກກະຕິນີ້ແຫຼະ ເຕັມກະຕຸກ 4 ລິດນະ ໄປເຮີພໍ່ບ້ານຊາຍ. ໄປແລ້ວກະເຂົາກໍເຄາະຮ້ອງ ເຄາະແລ້ວກໍເອົານ້ຳມາເຮີເດີ ເຂົາກໍຍື່ນຕຸກນ້ຳລົງໄປເນາະ. ພໍ່ບ້ານຊາຍນີ້ກໍຈັບເອົາ ຈັບໄປແລ້ວກໍໄດ້ຍິນນັ້ນນະ ສຽງຕົນນ້ຳໃນກະຕຸກ ອຶກ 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 ແບບບໍ່ຢຸດເລີຍ. ກິນນ້ຳນະ ກິນ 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 ຈົນເຂົາຜູ້ຟັງ ໂອ້ ຫຼາຍກວ່າໝູກິນອັນນີ້. ອາກາດຮ້ອນແດ່ເນາະ ຊ່ວງປີໃໝ່ລາວ ຄົນກະຫາຍນ້ຳ ຂາດນ້ຳມາ ຍ້ອນໝູລືມນະ. ກິນນ້ຳຕຸກໆໆໆເຂົ້າໄປ ເຂົາຜູ້ໄປສົ່ງຕັ້ງຟັງເບິ່ງສຽງພໍ່ບ້ານຊາຍກິນນ້ຳ. ບາດແລ້ວໄດ້ຍິນສຽງຖິ້ມກະຕຸກນະ ດັງກຸ້ງໜຶ່ງ. ພໍ່ບ້ານຊາຍກິນບາດດຽວໝົດເລີຍນ້ຳ 4 ລິດນະ. ແລະເປັນເພີ້ນເຂົາຈັ່ງໝັ້ນໃຈວ່ານ້ຳອັນນັ້ນມັນໝົດ ຍ້ອນໄດ້ຍິນສຽງຖິ້ມກະຕຸກ ກະຕຸກອັນນະ ນ້ຳມັນເຄື່ອງນີ້ຖິ້ມລົງພື້ນ ພື້ນຄອນກຣີດນະ ດັງກຸ້ງນະ ສະແດງວ່າເປັນຕຸກເປົ່າ. ຖ້າກະຕຸກມີນ້ຳຢູ່ນີ້ ເຮົາຖິ້ມລົງໄປຈຸພື້ນ ມັນຈະດັງຕຸບ ມັນຈະມີດັງກ້ອງ ມັນຈະບໍ່ມີຣີເວີບ ມັນຈະບໍ່ມີສຽງກ້ອງດັງປຸ້ງອັນນີ້ນະ ມັນຈະດັງຕຶກຊື່ໆ. ເຂົາ ປ້າ ກິນບາດດຽວໝົດນ້ຳ 4 ລິດ. ເຂົາກໍເອີ້ນເນາະ ຂໍກະຕຸກຄືນແມ້ເຮີ້ຍວ່າ ເອົາມາແມ້. ພໍ່ບ້ານຊາຍມີຕອບ. ຢູ່ໄປອີກຄາວໜຶ່ງກໍຂໍກະຕຸກແດ່ ຢ່າໄປຕັກນ້ຳມາເຮີ ຄັນມີອີ່ມ ອີ່ມຢູ່ບໍ່ກິນນ້ຳ ກໍມີຕອບ. ຈັກໜ້ອຍພັດໄດ້ຍິນສຽງດັງກຸກກັກກຸກກັກກຸກກັກ ຄືຄົນສູ້ກັນນີ້ຢູ່ໃນ ທັງໆທີ່ພໍ່ບ້ານຊາຍຢູ່ຜູ້ດຽວ. ໄດ້ຍິນສຽງຄືຄົນສູ້ກັນ ປຸບໆໆໆ ສຽງກຸກກັກກຸກກັກຢູ່ ເຕະກະຕຸກປຶ້ງປັ້ງປຶ້ງປັ້ງແດ່ກໍປານນັ້ນ ສຽງຢູ່ໃນຫ້ອງນັ້ນນະ ຕຶກຕັກຕຶກຕັກ ອັນນັ້ນນະ ເຫິງເຕີບ ປະມານເກືອບ 2 ນາທີ ລະສຽງນັ້ນກໍງຽບໄປ. ຈູນີ້ກໍ ອ້າວ ແນວເລີວະ ແມ່ນໄດ້ກິນນ້ຳລະໃຊ້ວິຊາອາຄົມຫາຍໂຕໄປອີກລະມີຈັກ ອັນນີ້ວ່າຕາຍໂລດ. ເອີ້ນ ເອົາອີກບໍ່ນ້ຳມັນ ກໍມີຕອບ. ເຂົ້າເດ້ ກິນຢູ່ບໍ່ ເຂົາກໍຖາມ ຖາມແນວເລີກໍໄດ້ທີ່ຈະເຮີພໍ່ບ້ານຊາຍຕອບກັບອອກມາ ແຕ່ພໍ່ບ້ານຊາຍມີຕອບສັກຄຳເລີຍ. ຫຍຸ້ງແລ້ວຈຸນີ້ ຖ້າເມື່ອຍແຕ່ເອີ້ນ ເມື່ອຍແຕ່ເວົ້າ ແນວເລີກໍມີຕອບ ກໍເລີຍແຈ້ງທ່ານ ແຈ້ງເຈົ້າໜ້າທີ່ວ່າ ຮ້ອງພໍ່ບ້ານຊາຍເອົານ້ຳໄປເຮີກີ້ນີ້ລະ ມີຕອບສະໜອງເລີຍ. ເຈົ້າໜ້າທີ່ນີ້ກໍມີກ້າຮອດເຢີະໄປໄຂ ຕຳຫຼວດນ້ອຍມາໃໝ່ເນາະ ເອົາກະແຈນີ້ແຫຼະເຮີນັກໂທດຜ່ອນເບົາ ຜູ້ທີ່ເພິ່ນເປັນເຮັດເວະ ຊ່ອຍເວະເຈົ້າໜ້າທີ່ເດ້. ໄປແລ້ວກໍເປີດ ພໍແຕ່ເປີດຫ້ອງຂັງອອກມາເທົ່ານັ້ນແຫຼະ ທຸກຄົນເຖິງກັບຕະລຶງເລີຍ. ພໍ່ບ້ານຊາຍນອນຕາຍລະງ່າງຢູ່ ນອນຕາຍ. ເຮົາໄປຈັບເບິ່ງກະໂຕນີ້ກໍຢ່າຫັນເຈີແລ້ວ ຄິດວ່າພໍ່ບ້ານຊາຍແກ້ງຕາຍເນາະ ຢ້ານຈະໜີໄປເດ້. ເຮົາມາກວດເຊັກແລ້ວບາດນີ້ ອ້າວ ຕາຍແທ້. ເຮີ້ຍ ຕາຍໄດ້ແນວເລີວະ? ທີ່ເຂົາເວົ້າກັນຕອນນັ້ນນະ ແຄ້ນນ້ຳ ຊັອກນ້ຳ ກິນນ້ຳຫຼາຍແລ້ວຊັອກຕາຍ. ເຊິ່ງພໍມາເບິ່ງຄວາມເປັນຈິງແລ້ວກໍ ແມ່ນຄວາມເຂົາ ເຂົາບໍ່ໄດ້ຂີ້ໂຕ້ລະ. ຜູ້ທີ່ມາເລົ່າສູ່ຂ້ອຍຟັງນີ້ກໍຄືນັກໂທດຜູ້ທີ່ເອົານ້ຳໄປໃຫ້ພໍ່ບ້ານຊາຍ ແລ້ວກໍໄປໄຂຫ້ອງນາທີສຸດທ້າຍທີ່ພໍ່ບ້ານຊາຍຕາຍຫັ້ນລະ. ພໍ່ບ້ານຊາຍນີ້ແບບຕາຍແບບເຂົາມີຄາດຄິດຫັ້ນນະ ຈອມຂະມັງເວດມາຕາຍຍ້ອນແຄ້ນນ້ຳ. ແລະ ໃນທາງວິທະຍາສາດແຫຼະ ມັນເປັນໄປໄດ້ ເຂົາບໍ່ໄດ້ຂີ້ໂຕ້ເນາະ. ກໍຄືຮ່າງກາຍຂອງມະນຸດເຮົານີ້ ມັນບໍ່ໄດ້ອອກແບບມາໃຫ້ກິນນ້ຳຫຼາຍບາດດຽວເປັນ 3-4 ລິດ. ຖ້າເຈົ້າຈະຕາຍ ເຈົ້າລອງໂລດ ເຈົ້າກິນນ້ຳເຮົາບາດດຽວ 2 ລິດ ກໍເຈົ້າຕາຍໄດ້ລະ ນ້ຳສະອາດ ນ້ຳບໍລິສຸດນີ້. ເພາະເວລາທີ່ຄົນເຮົາກິນນ້ຳເຮົາໄປບາດດຽວໃນປະລິມານຫຼາຍໆເນີ້ຍ ເຂົາເອີ້ນວ່າມັນຈະເກີດສະພາວະນ້ຳເປັນພິດ water intoxication ຊື່ພາສາອັງກິດຂອງມັນນະ. ກິນເຂົ້າໄປ ເມື່ອເຮົາກິນນ້ຳປະລິມານຫຼາຍເຮົາບາດດຽວເນີ້ຍ ມັນຈະເຮັດໃຫ້ໂຊດຽມໃນເລືອດເຮົາເນີ້ຍຖືກເຈືອຈາງແບບກະທັນຫັນ ແລ້ວກໍຈະເຮັດໃຫ້ເຮົາກ້າມເນື້ອອ່ອນແຮງ ເຈັບຫົວ ຖ້າແບບມັນມີຮຸນແຮງປານເລີ. ຖ້າແມ່ນມັນຖືກເຈືອຈາງຂັ້ນຮຸນແຮງກໍຕາຍໄດ້ແບບພໍ່ບ້ານຊາຍນີ້ເລີຍ ກະມັນຈະເຮັດໃຫ້ເກີດອາການຊັອກ ແລ້ວກະຮ່າງກາຍທຳງານລົ້ມເຫຼວ ແລ້ວກໍຕາຍ. ແລະ ສຽງທີ່ເຂົາໄດ້ຍິນຄືຄົນສູ້ກັນນະ ຕຶກຕັກ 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 ອັນນັ້ນນະ ບໍ່ໄດ້ສູ້ກັບໃຜ. ພໍ່ບ້ານຊາຍ ອັນນະ ເກີດສະພາວະນ້ຳເປັນພິດ ແລະ ຊັອກຕາຍ ລາວຊັອກ ມັນເປັນອາການປົກກະຕິຂອງ water intoxication ເນາະ. ແລ້ວຈອມຂະມັງເວດພໍ່ບ້ານຊາຍຜູ້ເປັນຕຳນານມາຈັກເທົ່າໃດສິບປີ ມາຕາຍຍ້ອນສະພາວະນ້ຳເປັນພິດ. ອັນນີ້ຄືວິທະຍາສາດ. ຈອມຂະມັງເວດຜູ້ຊ່ຽວຊານໃນໄສຍະສາດ ມາຕາຍຍ້ອນກົດວິທະຍາສາດງ່າຍໆ ຍ້ອນໂຊດຽມຖືກເຈືອຈາງ. ອັນນີ້ລະຄືສັດຈະທຳ ຄືຄວາມເປັນຈິງຂອງໂລກນີ້. ພໍ່ບ້ານຊາຍຈະເກັ່ງກ້າສາມາດເປັນຍອດມະນຸດ ຈອມຂະມັງເວດມາລະດັບເລີກະຢ່າ, ແຕ່ເໜືອຟ້າກໍຍັງມີຟ້າ, ເໜືອພໍ່ບ້ານຊາຍກໍຍັງມີນ້ຳ 4 ລິດ ເຮັດໃຫ້ພໍ່ບ້ານຊາຍຕາຍໄດ້. ກໍມີແມ່ນທໍ່ພໍ່ບ້ານຊາຍທຸກຄົນນັ້ນແຫຼະ. ຖ້າກິນນ້ຳປະມານ 2 ລິດບາດດຽວນີ້ກໍຮຽບຮ້ອຍລະ. ແຕ່ຜູ້ລາງຄົນກໍສາມາດກິນໄດ້ຫຼາຍກວ່າຫັ້ນ, ລິມິດເກີນກວ່າຫັ້ນ ກະຕາຍໄດ້ຄືກັນ ຖ້າໂຊດຽມຖືກເຈືອຈາງແບບກະທັນຫັນ. ມາເວົ້າເລື່ອງຂອງຜີປອບສູ່ກັນຟັງ ແລ້ວກະວິເຄາະມຸມມອງທາງວິທະຍາສາດສູ່ດຽວຟັງວ່າ ອາຫານແຕ່ລະຊະນິດໃນໂລກນີ້ ຖ້າເຮົາກິນຫຼາຍເກີນໄປ ຈາກຢາດີມັນກະກາຍເປັນຢາພິດໄດ້ໃນພິບຕາ ຄືນ້ຳນີ້ແຫຼະ. ຖ້າຮ່າງກາຍເຮົາຂາດນ້ຳ ເຮົາສູ່ສະພາວະຂາດນ້ຳກະຕາຍ. ແຕ່ຖ້າເຮົາກິນນ້ຳຫຼາຍເກີນໄປ ຮ່າງກາຍເຮົາກະເຂົ້າສູ່ໂໝດສະພາວະນ້ຳເປັນພິດ ເຮົາກະຕາຍ. ຫຼັງຈາກພໍ່ບ້ານຊາຍຕາຍແລ້ວ ໃນສະຖານທີ່ແຫ່ງນັ້ນ ໃນເຊໂປນ ໃນທາງເລກ 9 ນີ້ກະຖືວ່າງຽບສະຫງົບ ແລ້ວກະມີໃຜຢ້ານຊື່ສຽງຂອງພໍ່ບ້ານຊາຍອີກແລ້ວນະ. ເພາະເຂົາວ່າພໍ່ບ້ານຊາຍຕາຍແລ້ວ ເຂົາກໍສົ່ງຂ່າວກັນເນາະ. ພວກໂຈນທີ່ຫາກິນນຳອັນນະ ອ້າງຂ່າວພໍ່ບ້ານຊາຍມາ ແລ້ວກໍມາຫາລັກງົວລັກຄວາຍນີ້ ກໍພວກນີ້ກໍໄດ້ຮັບຜົນກະທົບ ວ່າແນວນັ້ນເສ. ໄປໂຕະເສເລີ ເຂົາກໍມີເສີ ອັນນີ້ນະ. ພໍພໍ່ບ້ານຊາຍຕາຍໄປໄດ້ ໜ້າຈະມີຮອດເດືອນສອງເດືອນນີ້ນະ ຍ່າພໍ່ຜູ້ທີ່ໄປເຮັດອັນນະ ຍັນເຮັດມົນສະກົດພໍ່ບ້ານຊາຍໄວ້ຫັ້ນກະເສຍຊີວິດ. ໃນຕອນທີ່ລາວຈະເສຍຊີວິດນະ ລາວເຈັບທ້ອງ ແລ້ວກະຮາກອອກມາເປັນເລືອດ ເລືອດເປັນແທ່ງເປັນແທ່ງອອກມາ ຕາມທີ່ເຂົາເວົ້ານະ. ໂດຍໂລກໄພໄຂ້ເຈັບ ທີ່ເຫຼືອຂ້ອຍກໍມີຮູ້ເນາະ ນັ້ນເພິ່ນກໍມີໄດ້ຮູ້. ແຕ່ໃນທາງຄວາມເຊື່ອ ທາງງົມງາຍ ທາງໄສຍະສາດ ເຂົາກໍວ່າພໍ່ບ້ານຊາຍຕາຍໄປແລ້ວກໍຍັງຕາມມາແກ້ແຄ້ນ ລ້າງແຄ້ນ ວ່າແນວນີ້ນະ ລ້າງແຄ້ນຄັ້ງສຸດທ້າຍ. ຕອນທີ່ຂ້ອຍໄປຮຽນຕໍ່ຢູ່ຫວຽດນາມ ຢູ່ດານັງ ຂ້ອຍມີເຊວຜູ້ໜຶ່ງຢູ່ບ້ານເຟືອງ ຢູ່ຊາຍແດນ. ຂ້ອຍກໍສົງໄສເນາະວ່າ ມັນແມ່ນຄວາມຈິງບໍ່ ສາຍທາງເລກ 9 ແຕ່ພະລານຮອດຊາຍແດນນີ້ ທຸກຄົນຕ້ອງຮູ້ຈັກພໍ່ບ້ານຊາຍ. ຂ້ອຍກໍເລີຍຖາມເບິ່ງໝູ່ຂ້ອຍ ຖາມເບິ່ງ ມຶງຮູ້ຈັກຢູ່ບໍ່ ຕອນນັ້ນນະ ຊ່ວງປີນັ້ນປີນັ້ນ ພໍ່ບ້ານຊາຍ. ໂອ້ຍ ມັນວ່າ ຄັນພໍ່ບ້ານຊາຍມາແລ້ວກໍບ້ານກູນີ້ມີຍໍແຕ່ເຮືອນ ອັດປະຕູຕັ້ງແຕ່ຕາເວັນຍັງມີຕົກກໍມີ. ແລ້ວກໍເລີຍຄອນເຟີມໄດ້ວ່າ ອໍ ຊື່ສຽງຂອງພໍ່ບ້ານຊາຍນີ້ດັງຈິງ. ກະເລື່ອງຂອງພໍ່ບ້ານຊາຍທີ່ມາເລົ່າສູ່ຟັງນີ້ກະ ຂ້ອຍກະຮັບຟັງຕໍ່ມາ ຈິງມີຈິງ ແທ້ມີແທ້ ປະການເລີຂ້ອຍກະມີຂໍຄອນເຟີມ ແຕ່ກະມີແຕ່ມາເລົ່າສູ່ກັນຟັງ ພໍເປັນຄວາມບັນເທີງ ຟັງມ່ວນຟັງໂຫ ພີ່ນ້ອງເອີຍ. ຟັງເພື່ອກ່ອມກັນນອນ ຕາມສະໄຕໝໍຜີພອດແຄສ. ສຳລັບຕອນນີ້ກໍຊິໄດ້ປິດຕຳນານພໍ່ບ້ານຊາຍເອົາໄວ້ສ່ຳນີ້ລະເນາະ. ຕອນຕໍ່ໄປກໍຊິທະຍອຍຈັດເຮີເດີ. ທີ່ຫຼາຍຄົນຂໍມາ ຫົວຂໍ້ຫຼາຍແນວຢູ່. ຂ້ອຍກໍຊິພະຍາຍາມຫາຂໍ້ມູນ ແລ້ວກະຕອບສະໜອງເຮີ ເທື່ອລະຄລິບ ເທື່ອລະຄລິບ. ກໍຄືເກົ່າ ສຳລັບໝໍຜີພອດແຄສ ຂ້ອຍກໍລົງອາທິດລະສາມຄລິບ ຈັນ ພຸດ ສຸກ ເຮັດຄລິບແລ້ວກໍຕັ້ງເວລາສະຕັອກໄວ້ ປ່ອຍຢ່າງດຽວ. ມື້ນີ້ກໍຊິໄດ້ວ່າກັນໄວ້ສ່ຳນີ້. ຂໍຂອບໃຈທຸກຄົນທີ່ຮັບຊົມ ແລ້ວແຕ່ເຮົາພົບກັນໃໝ່ໃນຊ່ວງເວລາຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີພູຊ້າງແຮ່. ຢູ່ດີມີແຮງ. ຢ່າໄປກິນນ້ຳຫຼາຍເດີ ຊູເດີ ຕາຍຍ້ອນໄດ໋. ກິນນ້ຳຫຼາຍບາດດຽວຄືພໍ່ບ້ານຊາຍນະ ຈື່ເດີ ຟັງແລ້ວນະ. ມີລູກບໍ່ລູກ ມີຫຼານບໍ່ຫຼານ ກິນນ້ຳກໍສາມາດເຮັດໃຫ້ເຮົາຕາຍໄດ້.